बोली महापुरुष अच्युतानंद जी की जय। सुधी जनी ज्ञानी गुणी मंडली आज अध्याय आलोचना को आपण मानक स्वागत जनाऊँ। आज मालिका वचन आलोचन आलोचना करने जाऊँगी भीष्म मालिका वर्णित क्षेत्र भीष्म कुंडीर महात्म्य विषय रे कौटी सी अच्छी भीष्म कुंडी आपण मैंने जानी कथा जे पितामह भीष्म आजन्म ब्रह्मचारी एवं मृत्युशज्या तले पड़ी थे भगवान कृष्ण निकट दुई हाथ जोड़ी कही हे गोविंद सरशज्या पड़ी सूर्यंकर उत्तरायण को अपेक्षा करी किंतु वर्तमान सूर्यंकर उत्तरायण है सूर्य उत्तरायण गति कले मकर संक्रांति ठारू देह मु छाड़ी इच्छा मृत्यु वरण करी किंतु गोटे दुख रहीगला जे मते पिंडदान करने तर्पण करने मो वंश कई रही मोर कई संतान रही भगवान कही हे पितामह तुमर कई संतान न था तुम्हें आजन्म ब्रह्मचारी हेले कौन हम तुमर जी पर्यटन संसार प्राणी माने संसार लोक माने निज पितृपुरुष उद्देश्य जिते पिंडदान करेंगे जिते तर्पण करेंगे जे पर्यंत भीष्म तर्पण करना से पर्यंत तांकर पितृपुरुष माने इतर प्राणी माने तर्पण ग्रहण करेंगे ना। ये कथा आम अल्प बहुत पुराण जानीचे महाभारत किंतु हे सुधीजने भीष्म कुंडी ई भीष्म नुह क्यों भीष्म कुंडी विषय महापुरुष अच्युत आलोचना कर आज आम आलोचना करने जाऊे ना आपण मैंने जानी रुक्मिणींकर जी होचंदी पिता भीष्मक एवं तांकर से भीष्म कुंडी तांका नाम अनुसार से स्थान नाम होची भीष्म कुंडी कौटी अच्छी एवं सेठा विषय महापुरुष अच्युतानंद मालिकार कौन लिखि जाइछनी से विषय में आलोचना करिबा बुझिले एवं आलोचना शेष जने भक्तर ना कहिबा से किए से भक्त कौन तार ना कौटी तार जन्म होइथिबो एवं से रुक्मिणीकर भाईर नाम थिला कौन ना रुक्मण अच्युत महापुरुष लिखिले मालिकारे बोले बाबू रे भीष्म कुंडी जल हीरा प्राय होई बट जाए जीव भेदी अतीब गोपथ निगम भूई तीन दिने बसिथि तीन दिने बसिथि है सुजाने तीन दिने बसिथि तीन दिने बसिथि है सुजाने तीन दिने बसिथि। ज्ञानी गुणी मंडली सुधी जानी अच्युत महापुरुष लिखिले कुंडी कल्प आपण पढ़ी जदि जानवे शिवकल्प नवखंड निर्घंटर मध्य महापुरुष लिखिंट कौन कहले बोले समय आसीब हे रामचंद्र से भीष्म कुंडी रही तार जल क्षीर प्राय होई बट जाए जीव बही से भीष्म कुंडीर जल क्षीर भलिया क्षीर वर्ण धारण करी धला वर्ण जलर रंग हे सुधी जाने क्षीरर वर्ण मध्य अलगा ना तेणु से भीष्म कुंडीर जलटी क्षीर वर्ण धारण करी बट पर्यंत महापुरुष कहले बही जीव बट जाए जीव भेदी अतीब गुपत निगम ए भूमि तीन दिने हे बसिथि अति निगम भूमि बुझे भूमिटा अति निगम भूमि तीन दिन सिद्धि से सिद्ध भूमि भाव सारा संसार लोक जानिबे कौटी रही ये भीष्म कुंडीटा रही कौटी ज्ञानी गुणी मंडली कटकरू जीवा सालेपुर कटकरू केन्द्रापड़ा बाटर गला बेले सालेपुर भाइया सालेपुर बाँ हाथी आपड़ जी कुंडी नगरा को कहती ये क्षेत्र कहते कुंडी नगर बुझे कहीं यार आकृति कुंड बड़ी या कुंडी नगर बोली पंचसखा माने मालिकार लिखिं तो महापुरुष कहले कहले बाबू रे से भीष्म कुंडी जो रही आउ कौन तार महात्म्य से रही ना रुकुणा चौरा रही अछि राम भीष्म कुंडीरा कूड़े
ମଶାଲି ଥିବଣି ସୁବର୍ଣ୍ଣ ମଶାଲ ରହିଛି ପୁଣି ଗୁପ୍ତରେ ରହିଛି ପୁଣି ଗୁପ୍ତରେ হে সুজনে রহিছি পুনি গুপ্তারে রহিছি পুনি গুপ্তারে হে সুজনে রহিছি পুনি গুপ্তারে ରୁକୁଣା ଚଉରା ରହିଅଛି ରାମ ଭୀଷ୍ମ କୁଣ୍ଡୀର କୂଳରେ ରୁକୁଣା ଚଉରା ଅର୍ଥାତ୍ ରୁକ୍ମିଣୀଙ୍କର ଚଉରା କ'ଣ ରହିଛନ୍ତି କାହିଁକି ସେଠି ରୁକୁଣା ଚଉରା କୁହାଗଲା ଆପଣମାନେ ଜାଣିଥିବେ ଅନେକ କହନ୍ତି ଦ୍ୱାପର ଯୁଗରେ ଭଗବାନ କୃଷ୍ଣ ରୁକ୍ମିଣୀକି ହରଣ କରିଥିଲେ ହରଣ କେଉଁଠି ଶବ୍ଦ ଲଗାଯାଏ ନା କନ୍ୟାର ଇଚ୍ଛା ନଥିବ କନ୍ୟାର ଇଚ୍ଛା ନଥିବ ତା ଇଚ୍ଛା ବିରୁଦ୍ଧରେ ଯଦି ଜଣେ ତାକୁ ହରଣ ଭୀଷ୍ମ ତ ହରଣ କରିଥିଲେ ନା ସ୍ୱୟଂବର ସଭାର ଭୀଷ୍ମ ତିନି କନ୍ୟାକୁ ଅମ୍ବା ଅମ୍ବିକା ଅମ୍ବାଳିକା ଇଏ ତିନି କନ୍ୟାକୁ ହରଣ କରି ନେଇ ଆଇଲେ ନାଇଁ ଏଠି ହରଣ କୁହାଯିବ ଇଚ୍ଛା ନଥିବ ଜୋର ଜବରଦସ୍ତ ବଳପୂର୍ବକ ଯଦି ଜଣେ ତାଙ୍କୁ ନେଇଗଲା ତାହେଲେ ସେଠି ହରଣ କଲା କନ୍ୟା ହରଣ କଲା କିନ୍ତୁ ଭଗବାନ କୃଷ୍ଣ ରୁକ୍ମିଣୀକି ହରଣ କରିନାହାନ୍ତି ବୋଲି ମହାପୁରୁଷ ଅଚ୍ୟୁତାନନ୍ଦ କି ଜ୍ଞାନୀ ଗୁଣୀ ମଣ୍ଡଳୀ ସଥିଜାନେ ଆମେ ଆଲୋଚନା କରୁଛେ ଆଜିର ମାଳିକା ବଚନ ବିଷୟ କ'ଣ ନା ଏଇ ଓଡ଼ିଶା ଭୂଖଣ୍ଡରେ ଭୀଷ୍ମ କୁଣ୍ଡୀଟି କେଉଁଠି ରହିଛି ଆଉ ସେ ଭୀଷ୍ମ କୁଣ୍ଡୀର ମାହାତ୍ମ୍ୟ ମହିମା କ'ଣ ମହାପୁରୁଷ ଯାହା ଲେଖିଛନ୍ତି ମାଳିକାରେ ସେ ବିଷୟ ଆଜି ଆମେ ଆଲୋଚନା କରୁଛେ ମହାପୁରୁଷ କହିଲେ ବାବୁରେ ହରଣ ଶବ୍ଦଟି ସେଇଠି ଲାଗେ ଇଚ୍ଛା ବିରୁଦ୍ଧରେ ବଳପୂର୍ବକ ଯଦି ତା ଜଣେ କନ୍ୟାକୁ ତା ଇଚ୍ଛା ବିରୁଦ୍ଧରେ ହରଣ କଲା ତାହେଲେ ସେଠି ହରଣ ଶବ୍ଦ ଲାଗେ ହରଣ କଲା ନେଇଗଲା ଯଦି ହରଣ କଲା କିନ୍ତୁ ଭଗବାନ କୃଷ୍ଣ ରୁକ୍ମିଣୀକି ହରଣ କରିନାହାନ୍ତି ରୁକ୍ମିଣୀ ତ ପତ୍ର ପଠେଇଥିଲା ନା ଆପଣଙ୍କୁ ତନ ମନରେ ମୁଁ ପତି ରୂପରେ ବରଣ କରିସାରିଛି ତମ ଛଡ଼ା ଆଉ କାହାକୁ ମୁଁ ସ୍ୱାମୀ ଭାବରେ ଗ୍ରହଣ କରିବି ନାହିଁ ବରଂ ଆତ୍ମହତ୍ୟା କରିଦେବି ଗ୍ରହଣ କରିବି ନାହିଁ ବରଣ କରିବି ନାହିଁ ସାଲ୍ଲୋ ରାଜା ଶିଶୁପାଳ ସହିତ ବିବାହ ସ୍ଥିର ହେଇଥିଲା ପିତା ଭୀଷ୍ମକ ଏବଂ ଭାଇ ରୁକ୍ମଣ ଇଏ ପ୍ରସ୍ତାବରେ ରାଜି ହେଇ ସାଲ୍ଲୋ ରାଜା ଶିଶୁପାଳ ଆସିକି ବର ବେଶରେ ବସିଛି କିନ୍ତୁ ହେ ଜ୍ଞାନୀ ଗୁଣୀ ମଣ୍ଡଳୀ ରୁକ୍ମଣୀ ପତି ଭାବରେ ବରଣ କରିସାରିଛି ଭଗବାନ କୃଷ୍ଣକୁ ଭଗବାନ କୃଷ୍ଣ ଏଇ ସର୍ତ୍ତ ଦେଲେ ସେବକ ହାତରେ ଏବଂ ଯିଏ ଆସିଥିଲେ କିଏ ଦୂତ ହେଇକିରି ତାକୁ ଖବର ଦେଲେ କହିଲେ ଦେଖ ମୁଁ ରଥ ନେଇକି ଯିବି ମୁଁ ପାଟି ଫିଟେଇବି ନାହିଁ ମୁଁ କିଛି କହିବି ନାହିଁ ନିର୍ଦ୍ଦେଶ କିଛି ଦେବି ନାହିଁ ରଥ ରଖିବି ସେଠି ଯଦି କନ୍ୟା ଆସିକି ମୋ ରଥ ଉପରେ ଆପଣା ଛାଇ ବସିଲା ତାହେଲେ ମୁଁ ପତ୍ନୀ ଭାବରେ ଗ୍ରହଣ କରିବି ସେଇଆ ହିଁ ହେଲା ସେଠି ରୁକ୍ମଣ ଚଉରା ଅଛି ଯିଏକି ରୁକୁଣା ଚଉରା ରହିଅଛି ରାମ ଆହୁରି ମଧ୍ୟ ରହିଛନ୍ତି କ'ଣ ନା ପଶ୍ଚିମ କୌମୁଖ ଭଗବତୀ ଜଇ ମୌନରେ ଥିବ ରହି ଚୌକି ବଟରେ ରାହସ ହୋଇବ ଦର୍ଶନ କରିବ ସେହି দর্শন করিব সেই হে সুজনে দর্শন করিব সেই দর্শন করিব সেই হে সুজনে দর্শন করিব সেই জ্ঞানী গুণী মণ্ডলী ସୁଧୀ ଜଣେ ମହାପୁରୁଷ କହିଲେ ପଶ୍ଚିମକୁ ମୁଖ ଭଗବତୀ ଜହିଁ ମୌନରେ ଥିବ ରହି ସାକ୍ଷାତ ଶ୍ରୀ ପାର୍ବତୀ ଏ ସୁଧୀଜାନେ ଆମେ ଅନେକ ଦିଅ ଦେବତାଙ୍କୁ ପୂଜା କରୁଛେ ବିଭିନ୍ନ ଦେବାଦେବୀଙ୍କୁ ପୂଜା କରୁଛେ ବିଭିନ୍ନ ମାନସିକ ପୂରଣ ପାଇଁ କିନ୍ତୁ ଯାଆନ୍ତୁ ଥରେ ସେଇ କୁଣ୍ଡି କଟକ ସେଇ ଭୀଷ୍ମ କୁଣ୍ଡି ନିକଟରେ ଓଡ଼ିଶାରେ 5ଟା କଟକ କଥା ଆମେ କହିଛେ ପ୍ରଥମ କଟକ ପୁରସ୍ତମ କଟକ ପୁରୀ ଦ୍ୱିତୀୟ କଟକ ଅମରାବତୀ କଟକ ଛତିଆ ତୃତୀୟ କଟକ ଅବିଭକ୍ତ ବାରାଣସୀ କଟକ 4 ନମ୍ବର କଟକ ବିରାଟ କଟକ ଚୌଦ୍ୱାର 5 ନମ୍ବର କଟକ ବିରଜା କଟକ ଯାଜପୁର କିନ୍ତୁ ଆଉ ଗୋଟେ କଟକର ଏହି ଆଲୋଚନା ମହାପୁରୁଷ କଲେ ତାର ନାମ ହେଉଛି କୁଣ୍ଡି କଟକ କୁଣ୍ଡି କଟକ କେଉଁଠି ଅଛି ସାଲେପୁର ଆପଣ ବାଁ ହାତି ଗଲେ ପଡ଼ିବ କୁଣ୍ଡି ନଗର କୁଣ୍ଡି କଟକ ଯେଉଁଠି ଚୌକି ବଟ ରହିଛି କୁଣ୍ଡି କ୍ଷେତ୍ର ତେଣୁ ମହାପୁରୁଷ କହିଲେ ସେଠି ଅଛି କ'ଣ ନା ମା ଭଗବତୀ ପଶ୍ଚିମକୁ ମୁହଁ କରି ରହିଛନ୍ତି ଯେତେ ଆପଣ ଦେବାଦେବୀ ଦେବୀ ଦେଖିବେ ମା ଭଗବତୀଙ୍କର ସ୍ଥାନ ଦେଖିବେ ମା ଭଗବତୀ କହିଲେ ପାର୍ବତୀ ପାର୍ବତୀ ସେ କ'ଣ କରନ୍ତି ନା ପଶ୍ଚିମକୁ ମୁହଁ କରିନଥିବେ କିନ୍ତୁ ଏଇଠି ଆପଣ ଯାଆନ୍ତୁ ଦେଖିବେ ପଶ୍ଚିମକୁ ମୁହଁ କରିକି ଅଛନ୍ତି ଭଗବତୀ
କହିଲେ ପଶ୍ଚିମକୁ ମୁଖ ଭଗବତୀ ଜଇଁ ମୌନରେ ଥିବ ରହି ଚୌକି ବଟରେ ରାହାସ ହୋଇବ ଦର୍ଶନ କରିବ ସେ ଚୌକି ବଟ ସେଇଠି ରହିଛି ସେଇଠି ଦର୍ଶନ କରିବେ ଲୋକମାନେ ଭଗବାନଙ୍କୁ ଦର୍ଶନ କରିବେ ପ୍ରଭୁଙ୍କୁ ଦର୍ଶନ କରିବେ ଆଗାମୀ ଭବିଷ୍ୟତ